ସ୍ୱର୍ଣ୍ଣକାନ୍ତି ଦେବାନ୍ତି ରତିମତି ଜ୍ୟୋତି ଭ୍ରାନ୍ତି କୁନ୍ତି କୁନ୍ତି ଘନ ଘନ ବରସନ୍ତି। ମାଧବ ଦିବ୍ୟକାନ୍ତି ଜଗନ ଜଗମୂର୍ତ୍ତି କାଳିକା ତ କାଳରାତ୍ରି ଗୋ। ଜିନା ଗୋ ଢୁଳିଆ ପିଲା। ପିଲା ଗୋ, ଏ ବଡ଼ କାଣା ଆସି ନେବ ଛେ ଗୋ ମାମୁଁ। ଏ ମା, ନାଇଁ ରେ ତୁଇ ବାବା କେ। ଏ ମା, ଯା ଗୋ, ଦୁଃଖ ଛାଡ଼ ଦେ। ନି ଶୁନବେ ତ। ଭେଜି ହଇ କରବେ ନା ମା। ହେନ୍ତା କେଁ? ହଁ, ହଁ, ହଁ। ହେ ମା ତାରି ନାରୀ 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 ଗୋ ନାରୀ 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 ଗୋ ନାରୀ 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 ନାରୀ। ଗୋ। ମତେ କେତେ ବର୍ଷ ହଉଛେ କହ ତ? କେତେ ହଉଥିବା? ମାତ୍ର 4 ବରଷ କି 5 ବରଷ ହଉଥିବା ମାମୁଁ। ହଏ। ହଁ। ମାମୁଁ ଗୋ। ହଁ। ଧାଙ୍ଗରି ଟୁକେଲ ମୁଇଁ ଏକଲା ଅଛେଁ ଗୋ ପିଲା, ହେଥି ଲାଗି ମତେ ଡର ଲାଗୁଛେ ନା କହ। ଆରେ! ହଁ। ତୁଇ ଧାଙ୍ଗରି କେ, ମୁଇଁ ଭେଡ଼ିଆ ପିଲା, ତୁଇ ବତ ଅଛେ, ଚିନ୍ତା ନାଇଁ କର। ଓ ଚିନ୍ତା। ମାମୁଁ ଗୋ। ହଁ, ହଁ। କାଏଁ ଜାନଛ କେଁ? ଆରେ ଧାଙ୍ଗିରି ଟୁକେ ମୁଇଁ ଏକେଲା ଅଛେଁ ଗୋ, ନାଇଁ ହଉଛେ ଦମ୍ ଧରି। ବିଲକୁଲ। ଗୁଟେ ନଜର ଯେ ଦେଖୁଛୁ ମତେ, ଆରେ କାଣା କହେଇ ତତେ। ଗୁଟେ ନଜର ଯେ ଦେଖୁଛୁ ମତେ, ଆରେ କାଣା କହେଇ ତତେ। ଆମ ଜଙ୍ଗଲ ପାର ମତେ ବୁଲେଇ ନେବୁ କେବେ। ତତେ ଲାଜ ନାଇଁ ରେ ମୋର୍ ପିଆ।